ሰላመትና ትብጸሐኩም፣ እት ረይም ወቅሩብ እንደጋኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ አትሌኮ አኽባር ቀድም እግልኩም ወአሰልፍ ለዐባይ አርእሱም። ሩአሳ አቶብያ ወእርዱን አስክ ኤርትርያ ልእከት አሰናይ ነድአው። ዝክረት ሕርየት ኤርትርያ ዲብ አዲስ አበባ እብ ነያረት አትሰርገለት። ስካን መዲነት ባጽዕ ወራታት ዳሳት መጅተማዕ እብ ነያረት ዐየደው። ሸቃላ ራድኢት እት ቀዛ መንገፎሆም እግል ትትአከድ ሊካ ቀርበት። እትፋቅየት ደመሮት አስለሐት ደማር ሩስያ ወጃፓን ረስሚ በጥረት። ዲብ ሱርያ እበ ጀረ ህጁም ቀናብል ከሳር አዳም ወመምተለካት ጀረ። አርእስ ለአክባር ታብዐ ጸናሕኩም፣ አዜ ዲብ ተፋሲሉ። ሩአሳእ አቶብያ ወእርዱን እብ መናሰበት 33ይት ሰነት ዒድ ሕርየት ኤርትርያ፣ አስክ ሸዐብ ወሕኩመት ኤርትርያ ልእከት አሰናይ ነድአው። ርኢሰት ጅምሁርየት አቶብያ ሳህለወርቅ ዘውዴ ወርኢስ እርዱን ዐብዱላሂ ካልኣይ ዲብ ልእከቶም፣ እግል ርኢስ ኢሳያስ ዓፍየት ታመት እግል ኤርትርያ ወሸዐባ ሄኒ ሰላም ወተጠውር ተምነው። ርኢሰት ሳህለወርቅ እብ ስሜት ሸዐብ ወሕኩመት አቶብያ ክምሰልሁመ እብ ስሜታ ዲብላ ነድአታ ልእከት፣ ዕላቀት ምስንዮት ኤርትርያ ወአቶብያ እብ ለሔሳ ክም ትተረድ ለባ ደማነት ሸርሐት። ወዚር ኻርጅየት አቶብያ አሰይድ ታዬ አጽቀ ስላሴመ ለለትሸበህ ልእከት አስክ ወዚር ኻርጅየት ኤርትርያ አሰይድ ዑስማን ሳልሕ ናድእ ሀላ። 33ይት ሰነት ዒድ ሕርየት ኤርትርያ ዲብ አዲስ አበባ እብ ነያረት ዘከረት። እሊ ለከስስ ተቅሪር ብነ ወተፋሲሉ ምን መንሱር ዑስማን። ሰፋረት ኤርትርያ ዲብ አቶብያ ወቃይም ልኡክ ዲብ እትሓድ አፍሪቃ ወኮሚሽን እቅትሳድ ዲብ አፍሪቃ እብ መናሰበት ዝክረት 33ይት ሰነት ዒድ ሕርየት ኤረትርያ፣ ደማነት ሰላም እብ ሰባት እት ሐንቴላ ትብል ስቅራት፣ እት ዮም 24 ማዮ ዲብ አዲስ አበባ ስካይላይት ሆቴል ዒድ ናይር ሰርገለው። ዲብለ ዒድ ወካይል ሕኩመት አቶብያ ዲብ አዲስ አበባ ለአካኖም ሱፈራእ ወብዕዳም ዲፕሎማሲን ወመስኡሊን ወአንፋር ኮሚሽን እትሓድ አፍሪቅያ ወኮሚሽን እቅትሳድ አፍሪቅያ ክምሰልሁመ ወካይል መነዘማት ናይ አቅሊም ወካርጅ ሻረከው። ዲብላ እብ ዝክረት ሹሀዳእ ወነሺድ ወጠን ለአንበተተ ዓደት፣ መትመማይ ቀድያት ሰፋረት ኤረትርያ ዲብ አቶብያ፣ ቃይም ወኪል እትሓድ አፍሪቅያ ወኮሚሽን እቅትሳድ አፍሪቅያ አሰይድ ቢንያም በርሄ እት ለአስመዐየ ክሊመት፣ 24 ማዮ 30 ሰነት ለነስአ ወዐውል ቃሊ ለጠልበ ንዳል ስላሕ ሕርየትና ለረከብነ ዲቡ ምስትንክር መታክል እንደ ጋበህና ህለዮትና ወእትሓድና ለአድመነ ዲቡ ንዳል ትሩድ ክምሰልሁመ እብ እስባት ናይ መተንካብ ዲብ ኖስ ዲብ ሄራር ዐማር ለተአከደ ምስትንክር ለነዓይድ ዲበ ቃልየት አምዕልተ እት ልብል ሸርሕ ቀደመ። አሰይድ ቢንያም ህግያሁ እብ አተላላይ ፈድለ ፍራስና ዕምሮም፣ አብካቶም፣ ሕልሞም፣ ገሮቦም ወአርወሐቶም ለሰበለው ዲቡ ንዳል ክምሰልሁመ፣ ኩሉ ሸዐብ ኤረትርያ ለወደዩ መጋብሀት ትሩድ፣ ዐድና ዲብ ደማነት ለለሀይብ መትወቃል እንደ በጽሐት፣ ሩእየት ሰእየት ተአኖከ ክም ህሌት እንደ ሐበረ፣ ለነአኖክየ ህሌና ሩእየት ሰእየትመ እብ ሽቅል ወጅህድ ሌጣ ለትትአከድ ሰበት ተ፣ በራምጅ ዐማር እግል አተረዶት እብ ዕጹፍ ለእንከድም ዲቡ፣ ሰላምና ወመስኩበትና እግል ነአድምን ህዬ መጋብሀትና ለነአተላለ ዲቡ ወክድ ክምቱ ሳደቀት ቱ። እብ ክሱስ ናይ ኤረትርያ እስባታት ዐማር፣ ዕላቃት ካርጅ ወዶር ውቁል እብ ደረጀት አፍሪቅያ እብ ለከስስ ህዬ፣ ቃኑን ዐማር ኤረትርያ እብ ዓመት፣ ዲብ እስባታት መተንካብ ዲብ ኖስ፣ ናይ ከርስ ዐድ ምልክየት በራምጅ ዐማር፣ መሻረከት ሸዐብ ወለትመሳወ አብካት እግል ኩሉ ለተአሰሰ ክምቱ፣ ቃኑን ዕላቃት ካርጅ ኤረትርያመ እላ እብ ለሸብህ፣ እግል ዕላቃት ሰላም እብ ተማመት ዱሉይ ክምቱ፣ እብ ሐሸሞት እስትቅላል፣ ዲብ ሸራከት ለተአሰሰ ናይ ሕበር መናፍዕት ወሐሸሞት ሕድ ለተአሰሰ ዕላቃት ክም ለአምን እብ ተፍሲር ወደሐ። ዲብለ መናሰበት፣ ዓዳት ሸዐብ ኤረትርያ ለለአርኤ ስስዒት እብ ቪድዮ ቀርበ። እት አቅሊም ምግብ ስካን ሙዴርያት በሪክ ሰረጀቃ ጋላ ነፍሒ 24 ማዮ 33ይት ሰነት ዒድ ሕርየት ዳሳት እትፋቅ ወውሕደት እንደ ነዘመው እብ ሐበን ዐየደው። ዲብላ እብ ለትፈናታ ጽበጥ ለትነየረ ዒድ፣ ለስካን አርዛቃቶም እንደ ነዘመው፣ ብላዕ ወሲቶ እንደ አዳለው እብ ሕበር እት ልትፋግዖ ወዐለው። ሕርየት ህያብ ሹሀዳእና ታ ለልብሎ ሀይበት ረአይ፣ ሰላም ወዐማር እግል አድመኖት ክም ኩሉ ኤረትሪ ዲብ ሰዋልፎም እንደ ሰብተው መጋብሀቶም ክምሰል ለአተርዶመ አከደው። ህቶም ህግያሆም እብ አተላላይ፣ ዲብ ኩላ ወጠን ክምሰልሁመ ዲብ ካርጅ እብ ነያረት ወሕድርኖት ለትትዓየድ ለልትከናከና ሸዐብ ክምሰልቱ ሐበረው። እት አቅሊም ምግብ እብ መናሰበት 33 ሰነት ዒድ ሕርየት ምን ዮም 22 እስክ ዮም 24 ማዮ እብ ዓመት 146 ዳስ መጅተማዕ ክምሰል ትወተደ ልትአመር። ስካን ሐምስ እዳረት ዳሕየት ድዋራት መዲነት ባጽዕ፣ ማለ ጅምዐት 24 ማዮ ዳሳት መጅተማዕ እንደ ወደው፣ 33 ሰነት ዒድ ሕርየት እብ ነያረት ዐየደው። ናይ ዮም ዓመት ዒድ ሕርየት ሸዐብ ወሕኩመት ኤረትርያ ኩሉ መታክል እንደ ጋብሀው፣ እስትቅላሎም ወመዓወነቶም እንደ አተረደው ለሄርሮ ዲበ ለህለው እተ መደት ልትዓየድ ሰበት ሀላ፣ ፍንቱይ ክምሰልቱ ለሐበረው መሻርከት፣ ሰእዮብ ለባ ሩእየት ወዐውተ ለለርኤ ሽዑር እቡ ክምሰል ዐየደው ሸርሐው። መስኩበት ኤረትርያ፣ ፍገሪት ለጀላብ ሕርየት ወእስትቅላል ለትደፈዐ ዐውል ቃሊ ክምሰልታ ለሐበረው ሀይበት ረአይ፣ አምዕል ሕርየት እት ክል ኤረትሪ ሕሽምት ውቅል ወተርጀመት ቃልየት ክምሰል በ አፍሀመው። ዲብ ደንጎባ እስትቅላልና እግል ሊኪዶ ወህለዮትና እግል ልደምሮ ለትጀረበ ዋይዲባት፣ ፈድል ኤማን፣ ሰባተት ወመጋብሀት ሸዐብ ወቅዋት ድፋዕ ኤረትርያ እንደ ተሓለፈ፣ ዲብ መርሐለት ሰእዮብ ክም ሀሌና እንደ ሐበረው፣ ኩሉ መዋጥን እብ ዓመት፣ ሸባብ ናይ እሊ ጂል ሄነ እብ ፍንቱይ ፈዛዐቱ እንደ ወቀለ፣ ዲብ ሐሸሞት ወአድመኖት ወጠን ወሰላም ዶሩ እግል ልወቅል ክምሰል ወጅብ አፍሀመው። 33 ሰነት ዒድ ሕርየት ደማነት ሰላም እብ ሰባት ሐንቴላ ትብል ስቅራት እብ ደረጀት ሕርየት ደማነት ሰላም ሐንቴላ ትብል ስቅራት እብ ደረጀት ቅብለት በሐር ቀያሕ እት ዮም 23 ማዮ ዲብ መዲነት ባጽዕ ክምሰል ተዐየደት ልትዘከር። ዲብ ቀጠር ለነብሮ ኤሪትርይን ደማነት ሰላም እብ ሰባት እት ሐንቴለ ትብል ስቅራት 33ይት ሰነት ዒድ ሕርየት እብ ሕሽመት ዐየደው። ዲብላ ብዝሓም መዋጥኒን ወዐዙመት ለገብአት እግሎም ዲፕሎማሲይን ናይላ ትፈናተያ ድወል ለሻረከው ዲቡ ዒድ፣ ሰፊር ኤሪትርያ ዲብ ደውለት ቀጠር አሰይድ ዐሊ እብራሂም፣ እግል አምጽኦታ ወሕፍዘተ ዐውል ቃሊ ለጠልበት ኤሪትርያ፣ ምን ኩሉ ዐያድ ወጠንና እብ ለትወቀለት ሕሽመት ለትትዐየድ ክምሰልታ፣ እት ከርስ ዐድ ወዲብ ካርጅ እግል ዐየዶት እለ አምዕል ለትገብእ ዓደት ሄኒ፣ ምን እሊ ለትትበገስ ክምሰልታ እንደ ሸርሐ፣ እሊ ሕሽሞታት እሊ ዲብ ሄራር ብንየት ወጠን ንየት ዐባይ ክምሰል ከልቅ አፍሀመ። ሰፊር ዐሊ እንደ አትላ፣ ለዒድ ዲብ ነየሮት ጅህድ ለወደውመ ሐምዴ ቀደመ። መስኡል ልጅነት ዐያድ አሰይድ ጣህር አረይ ወመስኡል መሕበር ጃልየት አሰይድ አረሺድ ያሲን እብ ጀሀቶም፣ ሕሽመት ለአምዕል ዲብ አልባብ ኤሪትርይን ሐቆለ ሸርሐው፣ ሕርየት ለተአረፈዐ መስኡልየት ቃልየት እግል አፍዐሎት ወፈዋእድ ወጠን እግል ቀደሞት ለቦም መዳሊት አከደው። ዲብ ደንጎባ መሻርከት በራምጃት ዐማር ወጠን እግል ልትዐወት ምኖም ለልጠለብ ክምሰል ለአተሞ አከደው። ጀብሀት ምግብ እግል መደት አርበዕ ወሬሕ ዲብ ሐበናት ሙዴርየት ማይ ዐይኒ እብ ምህነት ስዋገት መኪነት ለአድረሰቶም 249 ነፈር ቅዋት ድፋዕ ወውሕዳት ብዕዳት እት ዮም 22 ማዮ አድሐረት። ዲብላ ቃኢድ ሜካናይዝድ 74 ብሪጋዴር ጀነራል ተኪኤ ርእሶም፣ ክምሰልሁመ ቃኢዲን ክፈል ዴሽ ወስታፋት ጀብሀት ለሐድረው ዲብ ዓደት፣ መስኡል ፈርዕ ወርሸት መንደፈራ ሜጀር ብርሃነ ክብሮም፣ ደረሳ ምን ለትፈናተያ ውሕዳት ጀብሀት ምግብ፣ ሜካናይዝድ፣ ፖሊስ ኤርትርያ፣ ቅወት በሐር ወመክተብ መስኡል ዓም ስታፍ ውዛረት ድፋዕ ለትፋገረው ክምሰልቶም እንደ ሐበረ፣ ናይ ካልኣይት፣ ሳልሳይት ወራብዓይት ደረጀት ስዋገት መኪነት ድራሰት ክም ነሰኦ ወደሐ። በአሳስ እሊ፣ 104 ናይ ካልኣይት፣ 64 ናይ ሳልሳይት፣ 81 ሄኒ ናይ ራብዓይት ደረጀት እብ ፍዕል ወእብ ነዘር እንደ አምተሐነው ክምሰል ሐልፈው ሐበረ። ወኪል ደረሰ እብ ጀህቱ፣ መድሐራቶም ምስል 33ይት ሰነት ዒድ ሕርየት ሰበት ሳደፈት፣ ክለ ዒድ ክምሰልቱ እንደ ሐበረ፣ ሙደርሲን ለተበዐው በሰር አድረሶት ወለወደው እግሎም አትናያት ሐምደ ቀደመ። ዲብ ደንጎባ ብሪጋዴር ጀነራል ተኪኤ ርእሶም ለተእሂል እብ ውዛረት ድፋዕ እህትማም ዐቢ እንደ ተሄበዩ ለትነዘመ ክምሰልቱ፣ እሊ ለመሰል ተእሂል ሄኒ ዲብ ከዕላይ ወዐሰብ ክምሰል ተሄባ እንደ ወደሐ፣ እግል ደረሳ አሰናይኩም ቤለ። ብሪጋዴር ጀነራል ተኪኤ እንደ አትላ፣ ፍገሪት ድሩስ እብላ ልትሀየብ ክዳማት ሰበት ልትመዘን፣ ደረሳ ዲብላ ለትወዘዐው ዲቡ ሽቁል ስቡላም ወእሙናም እግል ልግበኦ አትፋቀዳ። መድረሰት ምህነት ሐበናት ድሩስ ስዋገት መኪነት ዲብ ተህይብ እለ ሳልስ መረታ ተ። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። ምጅልስ አምን መነዘመት ምጅልስ ቅራን፣ እስራኤል ዲብ ቅጣዕ ቀዛ ትረአስ ሃይበት ራድኢት ለከድሞ ሸቃላት ወዴ ለህሌት ህጁማት ለሰቅቅ ቀራር ሓለፈ። ለምጅልስ እት ዮም 24 ማየት ለወደዩ እጅትማዕ፣ 14 ምን አንፋሩ ግላ ቀራር ዲብ ለአይዶ፣ ሩስያ ላኪን ሶታ ይሀበትኒ። ዲብ ሸቃላ ራድኢት ገብእ ለሀለ ህጁማት፣ ሓለት ውላድ ፍልስጢን ለኬልም ሰበት ቱ፣ ምጅልስ አምን ሳቆ ሀላ። እስራኤል ዲብ ቅጣዕ ቀዛ እብ ለትወድዩ ለህሌት ህጁማት፣ አስክላ 190 ሸቃላ ራድኢት ናይ መነዝመት ምጅልስ ቅራን ክምሰል ትቀተለው ተቃሪር ለአፍህም። ለሐድ ሰብዕ ወሬሕ ድውር ለሀላ ህጁማት እግል ልብጠር፣ እሊ ምስዳር እሊ ሌጣ ካፊ ክምሰል ኢኮን ቱ ለልትሐብር። እድንይት መሕከመት ዐድል፣ እስራኤል ዲብ ረፋሕ ትወድዩ ለህሌት ህጁማት እግል ተአብጥር፣ ማሌ 24 ማዮ ቀራር ሕሉፍ ተ። ሩስያ እት ቀድየት ደመሮት አስልሐት ደማር ቀደም 30 ሰነት ምስል ጃፓን ለወዴተ እትፋቅየት ክምሰል አብጠረታ ረስሚ አትአመረት። ሩስያ እላ ምስዳር ለነስአት ጃፓን ዕላቀት ክልኤ ለድወል እት ብቆት ለካሪ ወራታት ትወዴ ሰበት ጸንሐት ክምሰልቱ እንደ አሸረት ቱ፣ ለእትፋቅየት ምን ለሐልፈት 21 ማዮ ክምሰል በጥረት ለአከደት። ጃፓን እት ቀድየት ዩክሬን ምስል አሜሪካ ወድወል ምውዳቅ ጸሓይ እንደ ሻረከት፣ እት ረአስ ሩስያ መንዕ ለሸምል ዐዳዋት እት ትወዴ ጻንሐት ተ። ሩስያ ወጃፓን እብ ሰበብ ለለአትክሕድ ጀዛይር ኩሪል አድሕድ እት ለአትዓግባ ጻንሐት ተን። እት ዮም 24 ማዮ ዲብ እንክር ቅብለት ሱርያ እብ ለጀራ ህጁም ቅናብል ዲብ አዳም ወመምተለካት ከሳር ጀራ። ዲብለ እት ምግብ ዐዳጋ ለጀራ ህጁም ምን ልውሕዶ 20 አብርያእ ክምሰል ትቀተለው ወዐስሮታት ክምሰል ጃርሐው ሰመዝ አምን ሱርያ ሐበረው። እምበል እሊ፣ እብላ እት ሐን መራቀበት ዴሽ ሕኩመት ሱርያ ለሀላ ድዋራት ለገብአ ህጁም ናይ መምተለካት ደማር ክምሰል ጀራ እሙር ሀላ። መስኡልየት ለህጁም ለነስአ ጀህት አስክላ ይህሌትኒ። እስራኤል እት ለሐልፈ ወርሕ ማርስ ዲብለ ድዋራት እብለ ወዴቱ ህጁም ጥያራት 45 ነፈር ክምሰል ትቀተለው ተቃሪር ለአፍህም። ትሉሉይ ህጁማት እስራኤል ዲብ ሱርያ ኢመስኩበት አምን ሱርያ ኬልም ክምሰል ሀላ ልትሐበር። አርእስ አኽባር እብ ድግማን። ሩአሳእ አቶብያ ወእርዱን አስክ ኤረትርያ ልእከት አሰናይ ነድአው። ዝክረት ሕርየት ኤረትርያ ዲብ አዲስ አበባ እብ ነያረት ትሰርገለት። ስካን መዲነት ባጽዕ ወራታት ዳሳት ሙጅተማዕ እብ ነያረት ዐየደው። ሸቃላ ራድኢት እት ቀዛ መንገፎሆም እግል ትትአከድ ሊካ ቀርበት። እትፋቅየት ደምሮት አስለሐት ደማር ሩስያ ወጃፓን ረስሚ በጥረት። ዲብ ሱርያ እብ ለጀረ ህጁም ቀናብል ከሳር አዳም ወመምተለካት ጀረ። ሓይሳም መተቅብለትና አኽባር ርብዕ ዓመት እትለ አትማም ሀሌና ወምስለ ታርፍ ለሀለ በራምጃትና ነሐድገኩም ወሸኩረን።